ବୁଆ ହୋ। ଯା, ଯା ରେ। ଲଗାମ ଲତା। ଲଗାମ ଲତା। ବୁଆ, ସତେ ଯାଉଥିଲ? ମତେ କାଁ ଡାକଲ ଗୋ ମାମୁଁ? ଯେ ତୁମେ ହେଟା ନାଇଁ ଜାନବାର ତାହେଲେ? ହଏ। ଯେ ଯିବାଟା ଯିବ ସତ୍ କଥା। ହଁ। ତମର ବହୁକେ ବଲବ କି? ହଏ ଗୋ। ମାମୁଁ କହିଛନ୍। ଆର୍ ତୁମର ନା, ଆର୍ ଗାଁ କହ ପରେ ଯିମା ବଲବ ଯ। ହେନ୍ତା ହେଲେ ଡାକି ଦଉଛେଁ। ଡାକ ଦେ। ହାଁ? ହଁ। ଡାକିଦେମି ତ। ଡାକ ଦେ। ଡାକି ଦଉଛେଁ। ନା ଲୋ, ବହୁ ଲୋ, ବହୁ। କାହିଁ ଗଲା ଭାଇ, ଖାଇ ଭୁସ୍କି ବୋଲଛେ। କାଁ ହେଲା ଲୋ ନନୀ? ଏ, ଏ, ରହି ଖାଇ। ଏ, ମୁଇଁ ହେଟା କାଁ ବୋଲୁଥିଲି ଗୋ? କେନ୍ତା, କେନ୍ତା? ତମର ଲେଖା ଦିଶୁଛେ ଗୋ। ମୋର୍ ଲେଖେ? ହଏ। ଦେଖ ତ, ତମର ଲେଖା ଦିଶୁଛେ ପିଲା। ମୋର୍ ବହୁ କାଁ ବୋଲୁଥିଲି ଗୋ। ହେନ୍ତା କାଁ ହେ ବନି? ହଁ। ଆମେ ତ ଘରକେ ଯାଉଥିଲା। ଆର୍ ତମେ ମୋର୍ ପଛେ ପଛେ ଆସୁଥିଲ। ଏ ବହୁ। ଏ ବନି। ସେଟା ନୁହେଟା ଲୋ। ନୁହେଟା। ହଁ। ଏ ଗୁଟେ କଥା, ଆମେ ତ ଘରକେ ଯାଉଥିଲା। ହଁ। ଆର୍ କାଁ ହେଲା, ଫିରି ଆସଲା, ମତେ ଡାକିଦେଲ, କହ ନାଇଁ କି? ଏ, ସେ ମାମୁଁ ଘର ତମକୁ ଡାକୁଥିଲେ। କେନ୍ ମାମୁଁ ଡାକି ଦଉଥିଲେ? ସେ ତାରାମଣି ମାମୁଁ ଲୋ। ଓହୋ, ତାରାମଣି ବୋଇଲେ? କୁକୁରା ଡାକୁର ବଡ଼ଶଲା। ଏ ତାର ଭଞ୍ଜା ପରେ ଲୋ, ତାର ଭଞ୍ଜା। ଏ ବନି, ହେନ୍ତା ହେଲେ ମାମୁଁକୁ ଡାକି ଦେସି ତ ଶୁନବେ କାଇଁ ଯେ? ଯେ ନା ଗୋ ମାମୁଁ ଗୋ। ଓ, ଓ। ପିଲା ଗୋ। ହଁ। ଆମେ ତ ଘରକେ ଯାଉଥିଲୁ ଗୋ ମାମୁଁ। ହଁ, ହଁ, ହଁ। ଯେ କାଁ ହେଲା, ଡାକିଦେଲ କହ ନାଇଁ ଯେ? ଯେ ଯିବା ନା ଯିବା ସତ୍ କଥା। ହଁ। ତୁମର ନାଁର ଗାଁ କହାର ଯିବ? ମା ଗୋ, ଆମର ନାଁର ଗାଁ ତୁମେ କାଣା ପାଇଛ? ଇଏ ବା ତମେ ନାଇଁ ଜାନବାର ତାହେଲେ? ହଁ, ହଁ। ମୁଇଁ ଇ ଗାଁର ପୁଝାରୀ। ଏ ନନୀ, ମାମୁଁ ରେ ଦେଖ ତ, ମୋର ନାଁ ଆର୍ ମୋର ଗାଁ ପଚରୁଛନ୍ ଭାଇ। ତମେ ଭଗବାନଟା କାଁ? ଯେ ମୋର ନାଁ ଗାଁ ଜାନଲେ କାଁ କରବେ? ମାମୁଁ, ଇଟା କାଁ, ଇ ମଲିକୁଦ। ଇ ମଲିକୁଦର ପୁଝାରୀ ଅଛନ୍ ମାମୁଁ। ହଁ, ହଁ। ନାଁ ଗାଁ କହେଲେ ଦୋର, ଦୋର, ଦୋର ପାଣି ଟିକେ ରୁକି ଦେବା। ଏ ହେ ବାଡି, ହେନ୍ତା ହେଲେ ମାମୁଁକୁ ନାଁ କହିଦେମା, ଆମେ ଘରକେ ଯିମା। ମାମୁଁ ଗୋ, ହୋ। ତାହେଲେ ମୋର ନାଁ ମନ ଦେଖିରି ଶୁଣ ଗୋ ପିଲା। ହଁ, ହୋ। ମାମୁଁ ଗୋ। ହୋ। ଆରେ ନା ଶୁନମି ଶୁନମି ବୋଲି ହେଉଛ କାତର, କଲେ କଲେ କହିଦେମି ନାଁଟା ଗୋ ମୋର। ମାମୁଁ ଗୋ। ଆରେ ନା ଶୁନମି ଶୁନମି ବୋଲି ହେଉଛ କାତର, କଲେ କଲେ କହିଦେମି ନାଁଟା ଗୋ ମୋର। ମୋର ନାଁ ଶୁଣି ତୁମେ ସତେ ମାମୁଁ ଗୋ, ମୋର ନାଁ ଶୁଣି ତୁମେ ସତେ ମାମୁଁ ଗୋ, ନାଇଁ କରବ ପରରେ ମାଏଲା ଜଳ। ନା ମୋର ଶୁଣ ଧୀର ଧୀରରେ ମାଏଲା ଜଳ। ନା ମୁଇଁ କହୁଛେ କରରେ ମାଏଲା ଜଳ। ନା ମୋର ଶୁଣ ଧୀର ଧୀରରେ ମାଏଲା ଜଳ। ଏ ବନି, ତାହେଲେ ନାଁ କହିଦେମା। ମାମୁଁ ଗୋ, ହେନ୍ତା ହେଲେ ମୋର ନାଁ ମନ ଦେଇକରି ଶୁଣ ଗୋ ପିଲା। ଏ ମା, କହିଦେ। ଆରେ ନାଁଟା ମୋର ରାଜା ସାଥୀ ମାଣିକପୁର ଘର, ଓ ଟପି ଶୁଣି ମୋର ଥାନା ଭୀମପୁର ଗୋ, ଥାନା ଭୀମପୁର। ଆରେ ନାଁଟା ମୋର ରାଜା ସାଥୀ ମାଣିକପୁର ଘର, ଓ ଟପି ଶୁଣି ମୋର ଥାନା ଭୀମପୁର ଗୋ, ଥାନା ଭୀମପୁର। ଜିଲ୍ଲା ଅଟେ ସୋନପୁର ମାମୁଁ ଗୋ। ଜିଲ୍ଲା ଅଟେ ସୋନପୁର ମାମୁଁ। ଶୁଣ ଧୀର ଧୀର ମାଏଲା ଜଳ। ଗୁରୁ ମୋର ଅଟେ ବିପିନ ଜାଲ ରେ ମାଏଲା ଜଳ। ମାମୁଁ ତ ନା ପଚାରିଲେ ଯେ ନା କହିଦେଲା। ଆର୍ ନା ହେଲା ବୋଲେ ଯୋ କହେବ, ଆମେ ଘରକେ ଯିମା। ଇ ତାକର ରାଜେଶ ନା ତାକର ମାଣିକପୁର? ହଁ।